መጽሐፈ ነገሥት ካልእ ምዕራፍ 11። ወእምዝ በጺሖ ዓመት አመ መዋዕለ ይወፅኡ ነገሥት ፈነዎሙ ዳዊት ለኢዮአብ ወለደቁ ወለኵሉ እስራኤል ይትቃተልዎሙ ለደቂቀ አሞን ወነበሩ ውስተ አራቦት። ወዳዊትሰ ንጉሥ ነበረ ውስተ ኢየሩሳሌም። ወሶበ ኮነ ፍና ሰርክ ተንሥአ ዳዊት እምስካቡ ወዐርገ ውስተ ናሕስ ዘቤተ ንጉሥ ያንሶሱ። ወርእየ ብእሲተ እምላዕለ ናሕስ እንዘ ትትሐጸብ ወሠናይት ይእቲ ብእሲት ወፈድፋደ ራእያ። ወይቤ ዳዊት ዘመኑ ይእቲ ብእሲት? ወይቤልዎ አኮኑ ቤርሳቤህ ይእቲ ወለተ ኤልያም ብእሲተ ኦርዮ ኬጥያዊ? ወለአከ ዳዊት ኀቤሃ ወነሥአ ወሰከበ ምስሌሃ። ወይእቲሰ በከመ ተሐጽበት እምትክቶሃ ወአተወት ቤታ። ወፀንሰት ይእቲ ብእሲት ወለአከት ኀበ ዳዊት ወትቤ ፀነስኩ አንሰ። ወለአከ ዳዊት ኀበ ኢዮአብ እንዘ ይብል ፈንዎአ ለኦርዮአ ኬጥያዊ ኀቤየአ። ወፈነወ ኢዮአብ ለኦርዮ ኀበ ዳዊት ወበጽሐ ኦርዮ ወቦአ ኀቤሁ። ወተስእሎ ዳዊት በእንተ ዳኅናሁ ለኢዮአብ ወበእንተ ዳኅና ሕዝብ ወበእንተ ዳኅና ፀብእ። ወይቤሎ ዳዊት ለኦርዮ ሑር ረድ ውስተ ቤትከ ወተሐጸብ እገሪከ። ወወፅአ ኦርዮ እምቤተ ንጉሥ ወወፂኦ ተለዎ አሐዱ ወዓሊ ዘንጉሥ። ወቤተ ኦርዮ ኀበ ዴዴ ቤተ ንጉሥ ምስለ አግብርተ እግዚኡ ወኢወረደ ቤቶ። ወዜነውዎ ለዳዊት እንዘ ይብሉ ኢወረደ ኦርዮ ውስተ ቤቱ። ወይቤሎ ዳዊት ለኦርዮ አኮኑ እምሐቅል መጻእከ? ወለምንት ኢወረድከ ውስተ ቤትከ? ወይቤሎ ኦርዮ ለዳዊት ታቦተ እግዚአብሔር ወእስራኤል ወይሁዳ ይነብሩ ውስተ ደባትር ወኢዮአብ እግዚእየ ወአግብርተ እግዚእየ ውስተ ገጸ ገዳም ይትዐየኑ። ወአንሰ እፎ እበውእ ውስተ ቤትየ ከመ እብላዕ ወእስተይ ወከመ እስክብ ምስለ ብእሲትየ? እፎኑ ዝንቱ? ሕያው እግዚአብሔር ወሕያው ነፍስከ ከመ ኢይገብሮ ለዝንቱ ግብር። ወይቤሎ ዳዊት ለኦርዮ ንበር ዝየ ዮም ወጌሠመ እፌንወከ። ወነበረ ኦርዮ ውስተ ኢየሩሳሌም ይእተ ዕለተ ወበሳኒታሁ። ወጸውዖ ዳዊት ወበልዐ ወሰትየ በቅድሜሁ ወአስከሮ። ወወፅአ ሠርከ ከመ ይስክብ ውስተ ዐራቱ ምስለ አግብርተ እግዚኡ ወኢወረደ ቤቶ። ወሶበ ጸብሐ ጸሐፈ ዳዊት መጽሐፈ ኀበ ኢዮአብ ወፈነወ በእደ ኦርዮ። ወጸሐፈ ውስተ ውእቱ መጽሐፍ እንዘ ይብል አብእዎአ ለኦርዮአ ኀበ ጽኑዕአ ቀትልአ ወአቅምዎአ ፍጽምአ ወተመየጡአ ወኅድግዎአ ይቍስልአ ወይሙትአ። ወእምዝ እንዘ የዐቅባ ኢዮአብ ለሀገር ወሰድዎ ለኦርዮ ውስተ መካን ኀበ የአምር ከመ ሀለዉ ዕደው ጽኑዓን ህየ። ወወፅኡ ሰብአ ሀገር ከመ ይትቃተሉ ምስለ ኢዮአብ ወወድቁ እምነ ሰብኡ ለዳዊት ወሞተ ኦርዮኒ ኬጥያዊ። ወፈነወ ኢዮአብ ይዜንውዎ ለንጉሥ ኵሎ ዜና ፀብእ። ወአዘዞ ለላእክ እንዘ ይብል ሶበ ፈጸምከ ኵሎ ቃላተ ፀብእ በኀበ ንጉሥ ለእመ ተምዐ ንጉሥ ወይቤ ለምንት ቀረብክሙ ኀበ ቅጽር ከመ ትትቃተሉ? ኢተአምሩኑ ከመ ይነድፉ እምኀበ አረፍት? መኑ ቀተሎ ለአቤሜሌክ ወልደ ኢዮርብዓም ወልደ ኔር? አኮኑ ብእሲት ወገረት ስባረ ማሕረጽ ላዕሌሁ እመልዕልተ አረፍት ወሞተ በቴምናስ? ወለምንት ቀረብክሙ ኀበ አረፍት ወትብሎ ገብርከኒ ኦርዮ ኬጥያዊ ሞተ? ወሖረ ሐዋርያሁ ለኢዮአብ ኀበ ንጉሥ ውስተ ኢየሩሳሌም። ወበጽሐ ወዜነዎ ለዳዊት ኵሎ ዘከመ ይቤሎ ኢዮአብ ኵሎ ዜና ፀብእ። ወተምዐ ዳዊት ላዕለ ኢዮአብ ወይቤሎ ለውእቱ ሐዋርያ ለምንት በጻእክሙ ኀበ አረፍተ ሀገር ትትቃተሉ? ኢተአምሩኑ ከመ ትቈስሉ እምአረፍት? መኑ ቀተሎ ለአቤሜሌክ ወልደ ኢዮርብዓም? አኮኑ ብእሲት ወገረት ላዕሌሁ ስባረ ማሕረጽ እምላዕለ አረፍት ወሞተ በቴምናስ? ለምንት በጻእክሙ ኀበ አረፍት? ወይቤሎ ውእቱ ሐዋርያ ለዳዊት ሶበ ኀየሉነ ወዴገኑነ እሙንቱ ዕደው እስከ ገዳም አውፅኡነ ወእምዝ ተመየጥናሆሙ ወሰደድናሆሙ እስከ ኆኅተ አንቀጽ ወነደፉ ሰብአ ሐጽ ላዕለ ደቅከ እመልዕልተ አረፍት ወሞቱ እምውስተ ደቁ ለንጉሥ ወገብርከኒ ኦርዮ ኬጥያዊ ሞተ። ወይቤሎ ዳዊት ለውእቱ ሐዋርያ ከመዝ በሎ ለኢዮአብ ኢይዕጽበከአ ዝንቱአ ነገር ቅድመ አዕይንቲከአ እስመአ ከመዝአ ውእቱአ ቦ አመአ ከማሁ ወቦ አመ ከመዝ። አኮኑ ትበልዕ መጥባሕት? ወአንተሰ አጽንዕ ተቃትሎአ ምስለ ሀገርአ ወአስተጋብኣ ወአጽንዓ። ወሰምዐት ብእሲቱ ለኦርዮ ከመ ሞተ ኦርዮ ወበከየቶ ለምታ። ወእምዝ ሶበ ኀለፈ መዋዕለ ላሃ ለአከ ኀቤሃ ዳዊት ወነሥኣ ወአእተዋ ውስተ ቤቱ ወአውሰባ ወኮነቶ ብእሲቶ ወወለደት ሎቱ ወልደ። ወኮነ እኩየ ዝንቱ ነገር ዘገብረ ዳዊት በቅድመ አዕይንቲሁ ለእግዚአብሔር።